ཡ་ཇུ་ལེ། ཏེ་ནེ་ཚང་མ་ལ་ཏེ་ནེ་ཇུ་ལེ། ཏེ་ནེ་ང་དགེ་སློང་ཏེ་ནེ་བློ་བཟང་བསྟན་འཛིན། ཏེ་ནེ་དེ་རིང་ངས་ཏེ་ནེ་ཡང་ཅི་ཞུ་ཡིན་ཟེར་ན། ཏེ་ནེ་དག་ས་ད་13མཆོད་པ་ཟེར་ཧ་ལ་ཏེ་ང་ཏང་ད་ཉེ་ཞ་མང་པོ་ལ་ཚོར་ཏེ་ཡོད། ད་13མཆོད་པ་ཟེར་རེ་ད་དགེ་སློང་ད་ང་ཏི་ལ་ད་དགོན་པ་ཆེན་མོ་ཆེན་མོ་ད་མང་པོ་ཏེ་ནེ་13མཆོད་པ་ཟེར་རེ་མ་ཏེ་ནེ་རྒྱ་ཅི་ཟེར་ནོག་ད། མ་རྒྱས་པ་ཞིག་ཏེ་ནེ་མ་རྩ་ཆེན་མོ་ཞིག་རྩིས་སེ་ཏེ་ནེ་ཚོགས་ཆེན་མོ་ཚོགས་ས་ཟེར་ཏེ་ཚོགས་ལུགས་སྲོལ་ཡོད་དེ་ནོག། ཏེ་ནེ་ཏེ་13མཆོད་པའོ་ཅི་ཡ་ཚོགས་སེ་ནོག་ཏེ་ངོ་སྤྲོད་ཅིག་ཧ་ལ་ལེ་13མཆོད་པའི་ངོ་སྤྲོད་ཅིག་འདུག་ཅོ་ཡིན་བསམ། ཏེ་ནེ་ཚང་མས་འི་བརྙན་ཐུང་མཇུག་ཚུགས་པ་ལྟ་མཛད་ཅོ་ཡིན་ཧ་ལ་ལེ། ཏེ་ནེ་དག་ས་13མཆོད་པའོ་ཏེ་ནེ་ཁྱེད་ཟེར་ན་ད་ཁོ་རང་ཅི་ནོག་ཟེར་ན་དག་ས་13མཆོད་པ་ཟེར་ཁན་པོ། དག་ས་པཎ་ཆེན་རིན་པོ་ཆེ་ཧ་ལ་ལེ། ད་ང་ཏང་ཉེ་ཞ་ད་ཅིག་མང་པོ་ཞིག་མཁྱེན་ཡོད་འགྲོ། མང་པོ་ཞིག་མ་མཁྱེན་ཡོད་འགྲོ། ཏེ་ནེ་པཎ་ཆེན་རིན་པོ་ཆེ་ཟེར་རེ་ད་དག་ས་རྒྱ་ནག་གི་ཏེ་ནེ་བོད་ལ་ཏེ་ནེ་རིང་དག་ས་རྒྱ་མིས་ཏེ་ནེ་ཟུམ་སེ་ཡོད་ཀྱག། ཏེ་ནེ་ཁོང་ཆུང་ཆུང་དུས་ནེ་ཁོ་རང་ནེ་བཙོན་ལ་བཀག་སེ་མེད་ཀྱག་ཟེར་རེ་ཏེ་ཉེ་ཞ་མང་པོ་ཚོར་ཡོད་འགྲོ་ཏེ་སྐོར་ཞིག་ད། ཏེ་ནེ་ཁོང་ངི་སྐུ་ཕྲེང་རིམ་བྱོན་ཅིག་ཨིན་ནོག། ད་ཁོང་ངི་སྐུ་ཕྲེང་རིམ་བྱོན་ནང་ནེ་ཁོང་སྐུ་ཕྲེང་བཞི་པ། སྐུ་ཕྲེང་བཞི་པ་པཎ་ཆེན་བློ་བཟང་ཆོས་ཀྱི་རྒྱལ་མཚན་ཟེར་ཁན་པོ་ཏེ་ནེ་ཁོང་ངི་དགོངས་པ་རྫོགས་པའི་ཏེ་ནེ་ད་མྱ་ངན་ལས་འདས་པའི་ཏེ་མཆོད་འབུལ་ཅིག་ཚོགས་ཏེ་ནོག་སོང་ནེ་13མཆོད་པ་ཟེར་རེ། ཚེས་པ་13མའི་ཞག་བོད་ཟླ་2པའི་ཚེས་པ་13པའི་ཞག་ག་ཏེ་ནེ་པཎ་ཆེན་ཆོས་རྒྱན་ནི་དགོངས་རྫོགས་ཀྱི་མཆོད་འབུལ་ཚོགས་ཅེས་སི་ཏེ་ནེ་འདུ་ཚོགས་ཤིག་ད་སྲོལ་ཅིག་ད་སྲོལ་ཟེར་ན་ད་ཁོང་དགོངས་པ་རྫོགས་ཟེར་ན་ཁོང་ངི་དགོངས་རྫོགས་རྩི་ཅེས་སི་དུས་པོ་ལ་ཏེ་ནེ་ཚེས་པ་13ཨིན་པ་སང་13མཆོད་པ་ཟེར་རེ་འདུག་མཚན་བཏགས་ཟེར་ནོག། ཨིན་ཀྱང་ཡང་13མཆོད་པ་ཟེར་རེ་ཡང་མཆོད་པ་བཞེངས་སེ་ཡང་ཏེ་ཙོགས་ཅོ་ཅེས་ཤིག་ཡང་ཏེ་ཙོགས་སྤེ་ར་མེད་ནོག་སོང་ང་ལེ། ད་ཏེ་ཨིན་པ་སང་ཏེ་ནེ་པཎ་ཆེན་བློ་བཟང་ཆོས་རྒྱན་ཟེར་ཁན་པོ་ཁོང་ག་ཟུག་ཞིག་ཨིན་ནོག་ཧ་ལ་ལེ། ཁོང་སུ་ཨིན་ནོག། ཏེ་ནེ་ཁོང་གང་ད་ཏེ་ནེ་ཁོང་ངི་ཏེ་ནེ་དུས་དགོངས་རྫོགས་པོ་ཁྱད་པར་ཅན་རྩི་དགོས་ཤེས་རྒྱུ་མཚན་ཅི་ཨིན་ནོག་ཧ་ལ་ལེ། ད་ཏེ་བོ་ཅིག་ཞུ་ན། པཎ་ཆེན་བློ་བཟང་ཆོས་རྒྱན་སྤྱི་དང་སངས་རྒྱས་འོད་དཔག་མེད་དེ་རྣམ་སྤྲུལ་ཟེར་ར་ནོག་སོང་ང་ལེ། སངས་རྒྱས་འོད་དཔག་མེད་དེ་རྣམ་སྤྲུལ་ཏེ་ནེ་པཎ་ཆེན་ཐམས་ཅད་མཁྱེན་པ་ཟེར་རེ་ཏེ་འདུག་ཞུ་སྲོལ་ཡོད་དེ་ནོག། ཏེ་ནེ་འཕགས་པ་སྤྱན་རས་གཟིགས་ཀྱི་རྣམ་སྤྲུལ་ཏེ་ནེ་རྒྱལ་བ་ཐམས་ཅད་མཁྱེན་པ་ཟེར་རེ་དག་ས་ང་ཏང་རྒྱལ་བ་རིན་པོ་ཆེ་རྩི་ཡ་ཙོགས་ལ་ཏེ་ནེ་ཏེ་ཙོགས་རྩིས་ཏེ་ཡོང་སེ་ནོག་སོང་ང་ལེ། ད་འོ་ཏེ་ཙོགས་ང་ཏང་བོད་ལ་རྩི་སྲོལ་ཡོད་དེ་ནོག། སྔར་ལ་ད་ལ་དྭགས་གང་བོད་དེ་དེ་ནོག་པ། ད་བོད་དེ་བོད་ན་ཙོགས་ད་མངའ་རིས་ཟེར་རེ་ད་ལ་དྭགས་ཚང་མ་འདུག་པ། བོད་དེ་མངའ་རིས་ཕྱོགས་ན་འདུག་ཅི་ཟེར་ནོག་ད། འཛོམས་སེ་ཆ་ནོག། ད་འཛོམས་སེ་ཟེར་ན་ད་མངའ་རིས་ནང་ཁུལ་ལ་ཟེར་ན་ཏེ་ལ་དྭགས་ཚང་མ་འདུས་སེ་ནོག། ད་ལ་དྭགས་ད་ང་ཏང་ལ་དྭགས་སི་ཏེ་ནེ་མི་སྐད་ཏེ་ནེ་སྤེ་ར་ཚང་མ་བོད་པའི་ཏེ་ནེ་ཏེ་ན་འདྲེས་སེ་ཡོད་དེ་ནོག་པ་ཧ་ལ་ལེ། ང་ཏང་ང་ཏི་མི་ཡང་བོད་པ་ཙོགས་ཙོགས་ཤིག། ཏེ་ནེ་ང་ཏི་སྐད་ཡང་བོད་པའི་སྐད་ཁོ་རང་ཨིན་ནོག། ད་བོད་པའི་ནང་ཁུལ་སྐད་བཏང་བཟོ་མང་པོ་ཡོད་དེ་ནོག། ང་ཏི་སྤེ་ར་བཏང་བཟོ་བོད་པའི་སྐད་བཏང་བཟོ་ན་ཅིག་སོང་སྟེ་ནོག། ཏེ་ནེ་ང་ཏི་སྐད་ཡིག་གི་ཏེ་ནེ་ང་ཏང་དག་ས་བོད་ཡིག་ཟེར་ར་མེད་ད། ཏེ་ནེ་ཏེ་བོ་བོད་པའི་ཡི་གེ་ཁོ་རང་ཨིན་ནོག་པ་ཧ་ལ། ཐོན་མི་སམ་བྷོ་ཊས་ཏེ་ནེ་སོ་མ་བརྩམས་པའི་ཏེ་ནེ་ཡི་གེ་བོད་པའི་ཡི་གེ་དེ་ན་ཨིན་ནོག། ད་ང་ཏང་འོ་ཏེ་ཨིན་པ་སང་ཏེ་སྐབས་ལ་པཎ་ཆེན་བློ་བཟང་ཆོས་རྒྱན་ཟེར་རེ་བོད་དེ་ནང་ཁུལ་ལ་མ་མཁས་པ་ཆེན་མོ་ཅིག། ཏེ་ནེ་ཁོང་དགེ་ལུགས་པའི་ཏེ་ནེ་བླ་མ་གཅིག་པོ་ཟེར་རེ་མཁས་པ་མེན་པ། ཏེ་ནེ་ས་སྐྱ་རྙིང་མ་བཀའ་བརྒྱུད་ཚང་མའི་ནང་ཁུལ་ལ་མ་ནེ་ཏེ་ས་ང་ཏང་རྒྱལ་བ་རིན་པོ་ཆེ་མི་ཚེ་ད་ནེ་ཆོས་བརྒྱུད་རིས་མེད་དེ་ཁོ་རང་པད་ཁོང་སྤྱི་བཏང་རྒྱལ་བ་རིན་པོ་ཆེ་དགེ་ལུགས་ཀྱི་བླ་མ་ཅིག་ཨིན་ནོག། ཏེ་ཨིན་ན་ཡང་ས་སྐྱ་རྙིང་མ་བཀའ་བརྒྱུད་ཚང་མའི་གི་ཏེ་ནེ་ཁོང་ཏེ་ནེ་ཡང་བླ་མ་ཅིག་རྩ་བའི་བླ་མ་ཅིག་རྩི་ཅེས་སི་ང་ཏང་འདི་ཡོད་དེ་ནོག་པ་ཧ་ལ། འོ་ཏེ་ཙོགས་ལ་ཏེ་སྐབས་ལ་པཎ་ཆེན་བློ་བཟང་ཆོས་རྒྱན་མ་ཚང་མའི་གི་ཏེ་ནེ་ཁོང་ལ་ཕྱག་ཕུལ་ས་དང་ཏེ་ནེ་པ་རྒྱལ་བ་རིན་པོ་ཆེ་དག་ས་རྩི་ཡ་ཙོགས་ཤིག་ཏེ་སྐབས་ལ་རྩི་སྲོལ་ཡོད་དེ་ནོག་བོད་དེ་ནང་ཁུལ་ལ་སོང་ང་ལེ། ཏེ་ནེ་ད་འདུག་པ་སེ་ཏེ་ནེ་ད་ཁོང་གི་ད་ལོ་རྒྱུས་ཟེར་ན་འགྲིག་ས་མི་ནོག། ད་རྣམ་ཐར་ཏེ་ནེ་མདོར་བསྡུས་ཅིག་ཞུ་ན་ཧ་ལ་ལེ། ཁོང་གི་རྣམ་ཐར་དང་ངོ་སྤྲོད་ཅིག་བཅོ་ན། ཏེ་ནེ་གོ་མ་ཏེ་ནེ་པཎ་ཆེན་རིན་པོ་ཆེ་སྐུ་ཕྲེང་དང་པོ་ཏེ་ནེ་དག་ས་ང་ཏང་རྒྱལ་བ་ཡབ་སྲས་གསུམ་ནང་ནེ་རྒྱལ་བ་མཁས་གྲུབ་རིན་པོ་ཆེ་བཞུགས་ཏེ་མིན་ན། རྒྱལ་བ་མཁས་གྲུབ་རིན་པོ་ཆེ་འོ་ཁོང་པཎ་ཆེན་སྐུ་ཕྲེང་དང་པོ་བཞུགས་ཏེ་ནོག་སོང་ལེ། སྤྱིར་བཏང་པཎ་ཆེན་སྐུ་ཕྲེང་རིམ་བྱོན་ལ་རྩིས་སྲོལ་མང་པོ་ཡོད་དེ་ནོག། རྩིས་སྲོལ་མང་པོ་ཟེར་ན་རྩིས་སྲོལ་གསུམ་ཡོད་དེ་ནོག་སོང་ལེ། གཅིག་ཏེ་ནེ་དག་ས་པཎ་ཆེན་སྐུ་ཕྲེང་བཞི་པ་ནེ་རྩི་ཡ་ནོག། གཅིག་ཏེ་ནེ་རྒྱལ་བ་མཁས་གྲུབ་རིན་པོ་ཆེ་ནེ་རྩི་ཡ་ནོག། གཅིག་ཏེ་ནེ་དག་ས་པ་རྒྱ་གར་རི་པཎྜི་ཏ་ད་དག་ས་ང་ཨིད་ཏུ་ཡོང་མི་འདུག། ཏེ་ནེ་ད་འདུག་པ་ཟེར་རྩིས་སྲོལ་མང་པོ་ཅོ་ཡ་རྒྱ་གར་རི་པཎྜི་ཏ་གཉིས་གསུམ་ཅིག་རྩི་ཡ་ནོག། ཏེའི་སྟིང་ནེ་ཏེ་ནེ་ས་སྐྱའི་རྒྱལ་བ་ཅི་ལོ། ས་སྐྱ་པཎྜི་ཏ་ཀུན་དགའ་རྒྱལ་མཚན་ཟེར་རེ། ས་པཎ་ཀུན་དགའ་རྒྱལ་མཚན་ཟེར་རེ། ཏེ་ནེ་འདུག་རྩིས་སྲོལ་མང་པོ་ཅིག་ཡོད་དེ་ནོག་སོང་ལེ། ཏེ་ནེ་དག་ས་རྩིས་སྲོལ་གཅིག་ནང་ནེ་ཏེ་བོ་ཅི་ནོག་ཟེར་ན་རྒྱལ་བ་མཁས་གྲུབ་རིན་པོ་ཆེ་ནེ་རྩིས་སྲོལ་གཅིག་ཨིན་ནོག། ཏེ་ནེ་རྒྱལ་བ་མཁས་གྲུབ་རིན་པོ་ཆེ་པཎ་ཆེན་སྐུ་ཕྲེང་དང་པོ་སོང་ང་ལེ། པཎ་ཆེན་སྐུ་ཕྲེང་དང་པོ་ཨིན་བཞུགས་ཏེ་ནོག། ཏེ་ནེ་དག་ས་སྐུ་ཕྲེང་བཞི་པ་ཏེ་ནེ་སུའི་ཡང་སྲིད་བདམས་ཏེ་ནོག་ཟེར་ན་རྒྱལ་བ་དབེན་ས་བ་བློ་བཟང་དོན་གྲུབ་ཟེར་ཁན་ད་ཁོང་ཡང་ཏེ་སྐབས་ལ་བོད་དི་བླ་མ་ཆེན་མོ་ཅིག་མ་རྩ་ཆེན་མོ་ཅིག་མཁས་པ་ཅིག་གྱུར་ཏེ་ནོག། ཁོང་གི་ཡང་སྲིད་ཨིན་ནོག། ཁོང་སྐུ་ཕྲེང་གསུམ་པ་སོང་སྟེ་ནོག། རྒྱལ་བ་དབེན་ས་བ་བློ་བཟང་དོན་གྲུབ་པཎ་ཆེན་རིན་པོ་ཆེ་སྐུ་ཕྲེང་གསུམ་པ། སྔན་ལ་པཎ་ཆེན་སྐུ་ཕྲེང་གསུམ་པ་གཉིས་པ་དང་པོ་སྐབས་ལ་ཏེ་ནེ་ཁོང་ལ་པཎ་ཆེན་ཟེར་རེ་མཚན་གསོལ་ལ་མེད་ཀྱག། པཎ་ཆེན་ཟེར་རེ་མིང་པོ་ཐོས་ཏེ་མེད་ཀྱག་མཚན་པོ་སོང་ང་ལེ། སྐུ་ཕྲེང་བཞི་པ་སྐབས་ནེ་བཟོ་སྟེ་ཏེ་ནེ་ཁོང་ལ་པཎ་ཆེན་ཟེར་རེ་མཚན་པོ་བཟོ་སྟེ་འདུག་ཐོབ་སྟེ་ནོག་སོང་ང་ལེ། ད་ཐོབ་ཚུལ་པོ་ང་སྐོར་ལ་ཞུ་ཡིན་སོང་ང་ལེ། ད་ཁོང་གི་ཏེ་ནེ་རྣམ་ཐར་ཅིག་ཞུ་ན་ཏེ་ནེ་ཕྱི་ལོ་1570ལོར་ལ་ཨེ་ནེ་གཙང་གི་ཕྱོགས་ད་གཙང་ཟེར་ན་ཏེ་ནེ་ད་བོད་དི་ནང་ཁུལ་ད་ཨིན་ནོག། ད་ཕྱོགས་ཅིག་ཟེར་ན་ཡ་ད་ཡུལ་ཅིག་གི་ནང་ཁུལ་ལ་ཏེ་ནེ་ཡབ་ཏེ་ནེ་འཚོ་བྱེད་ཏེ་ནེ་ཚེ་རིང་དཔལ་འབྱོར་དང་ཡུམ་མཚོ་རྒྱལ་གཉིས་ཀྱི་སྲས་སུ་ལ་འདུག་འཁྲུངས་ཏེ་ནོག་སོང་ང་ལེ། ཏེ་ནེ་ཁོང་གི་ཆུང་དུས་སི་མཚན་ལ་ཏེ་ནེ་ཆོས་རྒྱལ་དཔལ་ལྡན་བཟང་པོ་ཟེར་རེ་འདུག་གསོལ་ལེ་ནོག། ཏེ་ནེ་ཁོ་རང་དགུང་ལོ་13ཙམ་ཞིག་ལ་དགེ་ཚུལ་གྱི་སྡོམ་པ་ཞུས་ཀྱག་སོང་ང་ལེ། ཏེ་ནེ་འདུག་པ་ཞུས་ཏེ་ན་ཏེ་ནེ་ཁོང་ཏེ་ནེ་དགུང་ལོ་ཏེ་ནེ་ཆུང་དུས་ནེ་རྒྱལ་བ་དབེན་ས་པའི་ཡང་སྲིད་སུ་བདམས་ཏེ་ཏེ་ནེ་ཁོང་འདུག་པ་སེ་ཏེ་ནེ་དགུང་ལོ་14ལ་ཏེ་ནེ་ཁོང་རྒྱལ་བ་དབེན་ས་པའི་ཁྲི་ལ་བཞུགས་ཀྱག་འདུག་སོང་ང་ལེ། ད་པཎ་ཆེན་སྐུ་ཕྲེང་ནི་ཁྲི་ལ་འདུག་བཞུགས་སེ་ནོག། ཏེ་ནེ་ཏེ་ཙ་ན་ཁོང་ཏེ་ནེ་ད་དགུང་ལོ་ཏེ་ནེ་ད་17ལོ་ལ་སོང་ང་ལེ། དགུང་ལོ་17ལོ་ལ་ཏེ་ནེ་ཁོང་བཟོ་སྟེ་ཏེ་ནེ་བཀྲ་ཤིས་ལྷུན་པོ་ལ་སྐྱོད་ཀྱག། བཀྲ་ཤིས་ལྷུན་པོ་ལ་ཟེར་རེ་ད་བཀྲ་ཤིས་ལྷུན་པོ་ཟེར་ཁན་པོ་གང་བོ་ཞིག་ནེ་ཨིན་ནོག་ཅི་ཨིན་ནོག་ཟེར་ཁན་ཅིག་ཡོང་ནོག་ཧ་ལ་ལེ། བཀྲ་ཤིས་ལྷུན་པོ་ཟེར་ཁན་པོ་དག་ས་རྒྱ་གར་ལྷོ་ཕྱོགས་ལ་ཟེར་ན་ཏེ་ནེ་བོད་ལྷོ་ཕྱོགས་བཀྲ་ཤིས་ལྷུན་པོ་སྦེལ་ཀོབ་བཀྲ་ཤིས་ལྷུན་པོ་ཟེར་རེ་དག་ས་ལོ་སྔན་མ་ཏེ་ལོ་ཏེ་སྔན་མ་2024མཇུག་མེན་ནོག། 25འི་འགོ་ལ་རྒྱལ་བ་རིན་པོ་ཆེ་ཏེ་ནེ་བཞུགས་སའི་དགོན་པའི་མིང་པོ་བཀྲ་ཤིས་ལྷུན་པོ་ཟེར་ནོག་སོང་ནེ། གདན་ས་ཆེན་པོ་ཆོས་སྡེ་བཀྲ་ཤིས་ལྷུན་པོ་ཟེར། བོད་ལ་ཨིན་ན་ཏེ་ནེ་མ་ཏེ་ནེ་དགོན་པ་ཆེན་མོ་ཅིག་གདན་ས་ཆེན་མོ་བླ་མ་སྟོང་ཕྲག་མང་པོ་ཡོད་ཁན་ནི་དགོན་པ་ཆེན་པོ་ཅིག་མ་ཆེན་མོ་ཅིག་གྱུར་ཏེ་ནོག། ཏེ་ན་ཙོགས་ལ་ཏེ་ནེ་ང་ཏང་ཤམ་ཕྱོགས་ཏེ་མེན་ནོག། ད་ང་ཏང་ལ་དྭགས་ཀྱི་ཕྱོགས་ནང་ཁུལ་ལ་ཏེ་ནེ་དི་སྐྱིད་ཁྲིག་སེ་ལི་ཀི་རི་འགྲོ་ཏེ་ནེ་སྤི་ཏུག་ཏེ་ནེ་འདི་ཙམ་ཅིག་པ་ཏ་རྒྱུས་མེད་ཧ་ལ་ལེ། ཏེ་ནེ་སྤི་ཏུག་གང་ཕལ་ཆེར་ཙོགས་ཤིག་ཨིན་འགྲོ་བསམ་རག། ཏེ་ན་ཙོགས་ལ་ཟངས་དཀར་ཕྱོགས་ལ་ཨིན་ན་དཀར་ཤ་དགོན་པ། དག་ས་དཀར་ཤ་དགོན་པ་ཏེ་ཙོགས་མེན་ནོག། ཅི་ཟེར་ཅང་ཅི་ཟེར་ཏེ་ནོག་ཟེར་ན་ཏེ་ནེ་ང་ཏང་དག་ས་ལ་དྭགས་ནང་ཁུལ་ལ་ཆོ་ག་ཏེ་ནེ་ཆོ་ག་ཆོ་ལེན་ཟེར་ན་ད་ང་ཏང་བསྐང་གསོལ་བཏང་ཅ། ཏེ་ནེ་ད་ང་ཏང་ད་ཞབས་རིམ་མང་པོ་སྒྲུབ་ཅ་སི་ཏེ་ནེ་སྒྲུབ་ལུགས་པོ་ཏེ་ནེ་རྔ་རྡུང་བཟོ་ཏེ་ནེ་ཏེ་ཚང་མ་བཀྲ་ཤིས་ལྷུན་པོའི་རྡུང་བཟོ་ཨིན་ནོག་སོང་ནེ། བཀྲ་ཤིས་ལྷུན་པོའི་གི་ཏེ་ནེ་འདུག་ཆོ་ག་ཆོ་ལེན་བཏང་བཟོ་ན་སྒྲུབ་ནེ་ཆོ་ག་ཆོ་ལེན་ནི་སྒྲུབ་བཟོ་དང་ད་འདུག་སྒྲུབ་བཟོ་ཏེ་ན་ཨིན་ནོག་སོང་ནེ། ད་བཀྲ་ཤིས་ལྷུན་པོ་ལ་གང་ཡོད་པའོ་ཏེ་ནེ་དག་ས་དི་སྐྱིད་ཏེ་ནེ་ནུ་ཏེ་ནེ་ཁྲིག་སེ་ཨིན་འགྲོ། ཏེ་ནེ་ལི་ཀི་རི་ཁུང་ཨིན་འགྲོ། སྤི་ཏུག་གང་ཕལ་ཆེར་ཨིན་འགྲོ་བསམ་རག། དག་ས་ང་རྒྱུས་ཁ་ཤིག་མེད་ད་སོང་ནེ། ཏེ་ན་ཙོགས་ལ་སྤི་ཏི་ཕྱོགས་ལ་ཧ་ལ་ལེ་སྤི་ཏི་ཕྱོགས་ལ་ ཏེ་ནེ་ཡང་འདུག་བཀྲ་ཤིས་ལྷུན་པོའི་ཏེ་ནེ་འདུག་ཆོ་ག་ཆོ་ལེན་ནི་རྒྱུན་ཡོད་མང་པོ་ཞིག་ཡོད་ཀྱག་སོང་ལེ། འོ་ཏེ་ཨིན་པ་སང་བཀྲ་ཤིས་ལྷུན་པོ་ཟེར་བ་ནི་སང་ལ་ཏེ་ནེ་ང་དང་ཤམ་ཕྱོགས་ལ་དཀྲོག་ཤེས་ཏེ་ནེ་མ་ཕེ་མས་ཟེར་གོ་ཟེར་བ་ན་ད་འོ་ཏེ་ཙོགས་ཤིག་ནོག་ད། ང་སྔན་ལ་ཏེ་ནེ་ང་དང་ལ་དྭགས་སི་ཏེ་ནེ་ནང་ཁུལ་ནེ་ད་ཆོས་ཅོ་དཔེ་ཆ་ལྟ་ཆ་ཁན་མང་ཆེ་ལ་དྭགས་ཏེ་ནེ་བཀྲ་ཤིས་ལྷུན་པོ་ལ་ཆ་ཀྱག་ཅི་ཟེར་ན་འདུག་པ་ཟེར་ཆ་ན་གོ་མ་བཀྲ་ཤིས་ལྷུན་པོ་སླེབས་པ་ཚུགས་པ་དགོན་པ་ཆེན་མོ་བཀྲ་ཤིས་ལྷུན་པོ་སླེབས་པ་སང་མང་ཆེ་བཀྲ་ཤིས་ལྷུན་པོ་ལ་བཞུགས་སེ་ཏེ་ཀ་དཔེ་ཆ་མང་པོ་ལྟ་སེ་ཆོ་ག་ཆོ་ལེན་སྦྱངས་སེ་ཏེ་ནེ་རང་ཡུལ་ལ་ཡོངས་སེ་ཏེ་ནེ་ཏེ་དགོན་པ་ཚང་མའི་ནང་ཁུལ་ཆོ་ག་ཆོ་ལེན་ཡང་ན་དགོན་པ་གསར་བཙུགས་ཅོ་ཅེས་ཏེ་ཚང་མ་ད་འདུ་ཚོགས་ཤིག་ནོག་ད་ང་མང་པོ་ཞིག་པ་ཏ་མེད་ཐ་ལེ་ཏེ་མང་པོ་མ་ཞུ་ན་རྒྱལ་ཡང་། ཏེ་ནེ་འདུག་པ་སེ་ཏེ་ནེ་དགུང་ལོ་22ལ་ཏེ་ནེ་ཁོང་ཏེ་ནེ་བཀྲ་ཤིས་ལྷུན་པོའི་ཁྲི་པ་14པ་དམ་ཆོས་ཡར་འཕེལ་ཟེར་ཁན་ཅིག་བཞུགས་ཏེ་ཡོད་ཀྱག་འདུག་ཏེ་ནེ་ཁོང་ད་མཁན་པོ་ཙོགས་ཤིག་ཟེར་རང་ད། མཁན་པོ་ཙོགས་ཤིག་ཨིན་ནོག་ད་སོང་བ་ལེ། ཁོང་ངི་མདུན་ན་ཏེ་ནེ་དགེ་སློང་ངི་སྡོམ་པ་ཞུས་ཀྱག་སོང་བ་ལེ། ཏེ་ནེ་ད་ཕྱི་ལོ་1614ལོ་ལ་རྒྱལ་བ་ཡོན་ཏན་རྒྱ་མཚོའི་ཡོངས་འཛིན་མཛད་ཟེར་ན་རྒྱལ་བ་ཡོན་ཏན་རྒྱ་མཚོ་སུ་ཨིན་ནོག་ཟེར་ན་རྒྱལ་བ་སྐུ་ཕྲེང་བཞི་པ་སོང་བ་ལེ། དག་ས་རྒྱལ་བ་རིན་པོ་ཆེ་བཞུགས་ཏེ་མི་འདུག་ཁོང་ངི་སྐུ་ཕྲེང་བཞི་པ་བཞུགས་ཏེ་ནོག་སོང་བ་ལེ། ཏེ་ནེ་ཕྱི་ལོ་1613ལོ་ནེ་ལྷ་ས་སྨོན་ལམ་ཆེན་མོ་ཚོགས། ཏེ་ནེ་ད་ཅི་ནོག་ཟེར་ན་དག་ས་ལྷ་ས་པོ་ཏ་ལ་ཟེར་མེད་ད་དག་ས་པོ་ཏ་ལ་པོ་ཏ་ལ་ཟེར་རེ་ད་ཉིན་དང་ཚོར་ཡོད་འགྲོ། པོ་ཏ་ལ་རུ་ཏེ་ནེ་ལོའི་ནང་ཁུལ་ལ་ཏེ་ནེ་སྨོན་ལམ་ཚོགས་ཅེས་སི་ཏེ་ནེ་ལུགས་སྲོལ་ཡོད་དེ་ནོག་ཆོ་འཕྲུལ་སྨོན་ལམ། དག་ས་ང་དང་བོད་ཟླ་དང་པོ་ཡང་མི་འདུག་བོད་ཟླ་དང་པོའི་ནང་ཁུལ་ལ་སྨོན་ལམ་ཚོགས་ཀ་ནོག་ད་ན་བོད་ལ་པོ་ཏ་ལ་རུ། ཏེ་རུ་ཏེ་ནེ་ཁོང་ལོ་དྲུག་རིང་ལ་ཏེ་ནེ་ཁོང་ད་སྨོན་ལམ་མི་ད་བླ་མ་གཙོ་བོ་ཏེ་ནེ་འདུག་ཅོས་ཏེ་ཏེ་ནེ་ཁོང་བཞུགས་ཀ་འཛུགས་སོང་བ་ལེ། ཏེ་ནེ་ཏེ་ཙོགས་ལ་ཏེ་ནེ་ཁོང་ཏེ་རུ་བཞུགས་སེ་ཏེ་སྐབས་ལ་ཏེ་ནེ་ཁོང་ཡར་རྒྱས་མང་པོ་ཅིག་ཡར་རྒྱས་ཅི་ཟེར་ཀྱག་ཟེར་ན། དག་ས་སྨོན་ལམ་སྐབས་ལ་ཏེ་ནེ་དགེ་བཤེས་ཚང་མ་དམ་བཅའ་བཞག་ཅེས་སི་ལུགས་སྲོལ་ཡོད་ནོག་དགེ་བཤེས་ལྷ་རམས་པའི་དམ་བཅའ། དག་ས་དགེ་བཤེས་ལྷ་རམས་ཟེར་རེ་ཏེ་ནེ་ཞུ་སྲོལ་མང་པོ་མི་འདུག་འོ་དགེ་བཤེས་ལྷ་རམས་པའི་དམ་བཅའ་བཞག་ཅེས་སི་སྲོལ་པོ་པཎ་ཆེན་སྐུ་ཕྲེང་བཞི་པ་འདུག་སྲོལ་མཛད་དེ་ནོག་སོང་བ་ལེ། ཏེ་ནེ་དགོང་ཏེ་ནེ་འདུག་པ་སེ་ཏེ་སྟིང་ནེ་ཏེ་ནེ་ཁོང་སེ་ར་ལ་ལོ་ལྔ། ཏེ་ནེ་དགའ་ལྡན་དགའ་ལྡན་མེན་ནོག་འབྲས་སྤུངས་ལ་ལོ་ལྔ་མཁན་པོ་མཛད་ཀྱག་སོང་བ་ལེ། འདུག་པ་སེ། ཏེ་ནེ་མཁན་པོ་མཛད་ཅེས་སི་ཏེ་ནེ་འདུ་ཚོགས་མཛད་དེ་ད་ཁོང་ངི་ཏེ་ནེ་ད་མ་མཁས་པ་ཏེ་ནེ་ཏེ་ཙོགས་མང་པོ་ཞིག་ཅོས་ཏེ་ནོག་སོང་བ་ལེ། ད་ཏེ་ནང་སྐོར་ལ་ད་ཨི་ཙོགས་མང་པོ་མི་ཞུ་ད་ལ་ལེ། ཏེ་ནེ་དག་ས་རྒྱལ་བ་སྐུ་ཕྲེང་ལྔ་པ་ཨིན་ནོག་ཏེ་ནེ་རྒྱལ་བ་སྐུ་ཕྲེང་ལྔ་པ་ཏེ་ནེ་རྒྱལ་བ་སྐུ་ཕྲེང་ལྔ་པ་ཏེ་ནེ་ད་སྐུ་འཁྲུངས་སེ་ད་ཁོང་ངི་ཡང་སྲིད་བཙལ་ཅེས་སི་ཏེ་པུ་ར་པཎ་ཆེན་བློ་བཟང་ཆོས་རྒྱན་ནི་འགན་ཁུར་ཏེ་ཏེ་ནེ་རྒྱལ་བ་སྐུ་ཕྲེང་ལྔ་པ་ཡང་སྲིད་བལྟམས་སེ་ཏེ་ནེ་རྒྱལ་བ་རིན་པོ་ཆེ་སྐུ་ཕྲེང་རིམ་བྱོན་པོ་ཏེ་ནེ་འབྲས་སྤུངས་ལ་ཏེ་ནེ་ལོ་ལྔ་དང་ད་ལོ་ལོ་འགོ་ཨིན་འགྲོ། ད་ལོ་ལོ་འགོ་ཁོ་རང་ལ་ཏེ་ནེ་དགོན་པ་ཅིག་བཞུགས་སེ་མི་འདུག་ག་འོ་ཏེ་འབྲས་སྤུངས་ཟེར་ར་ནོག་སོང་བ་ལེ། འབྲས་སྤུངས་སྒོ་མང་གྲྭ་ཚང་ཟེར་ར་ནོག་ཏེ་ནེ་སྒོ་མང་གྲྭ་ཚང་ང་ན་རྒྱལ་བ་རིན་པོ་ཆེ་སློབ་གཉེར་མཛད་ད་ནོག་སོང་བ་ལེ། སློབ་གཉེར་མཛད་ད་ཅིག་ཁོང་ངི་སློབ་གཉེར་མཛད་ཅེས་ད་ཁོ་རང་ད་འབྲས་སྤུངས་ངི་གྲྭ་པ་བླ་མ་ཅིག་གྲྭ་པ་ཅིག་ཨིན་ནོག་སོང་བ་ལེ། ད་གྲྭ་པ་ཙོགས་ཟེར་ན་ཁོང་འབྲས་སྤུངས་ངི་གྲྭ་པ། ཏེ་ནེ་འོ་ཏེ་རུ་ཏེ་ནེ་སྐུ་ཕྲེང་ལྔ་པའི་ཡང་སྲིད་མཛད་དེ་ཏེ་ནེ་ཁོང་འདུག་མཛད་དེ་སྐུ་ཕྲེང་ལྔ་པའི་དགེ་རྒན་ནང་ཅོས། ཏེ་ན་ཙོགས་ལ་ཏེ་ནེ་སྐུ་ཕྲེང་ལྔ་པ་ཏེ་ནེ་ཁྲི་ལ་མངའ་གསོལ་མཛད་ཅེས་ཏེ་པུ་ར་འགན་ཁུར་ཏེ་ཙོགས་པུ་ར་ད་ཚང་མ་ཏེ་ནེ་ཁོང་འདུག་མཛད་ཀྱག་ཏེ་ནེ་རྒྱལ་བ་སྐུ་ཕྲེང་ལྔ་པ་སྐབས་ལ་པོ་ཏི་ཏེ་ནེ་ད་འདི་ཟེར་ཅེས་མེད་ན་ད་པོ་ཏི་དབང་པོ། པོ་ཏི་དབང་པོ་རྒྱལ་བ་སྐུ་ཕྲེང་ལྔ་པ་ལ་སྐབས་ལ་ཏེ་ནེ་པོ་ཏི་རྒྱལ་པོ་ཙོགས་ཏེ་ནེ་རྒྱལ་བ་རིན་པོ་ཆེ་གྱུར་ཏེ་ནོག་སོང་བ་ལེ། སྔར་ལ་རྒྱལ་བ་རིན་པོ་ཆེ་པོ་ཏི་ཏེ་ནེ་འདི་ཙོགས་མ་ནོག་རྒྱལ་བ་སྐུ་ཕྲེང་ལྔ་པ་སྐབས་ལ་ཏེ་ནེ་ད་ཁོང་ངི་ཏེ་ཙམ་ལ་ད་ཁོ་རང་རྙོག་དྲ་ཏེ་ཙོགས་མང་པོ་ཞིག་བྱུང་སེ་ཏེ་ནེ་ཁོང་ངི་མི་ཏེ་ཙོགས་སི་ཏེ་ནེ་པོ་ཏི་དབང་པོ་རྒྱལ་བ་རིན་པོ་ཆེ་ལ་ཕུལ་ཀྱག་ཏེ་ཀ་ན་རྒྱལ་བ་སྐུ་ཕྲེང་ལྔ་པ་སྐབས་ལ་ཕར་ལ་ཏེ་ནེ་རྒྱལ་བ་རིན་པོ་ཆེ་པོ་ཏི་ད་ཆབ་སྲིད་གཉིས་ཀའི་ཏེ་ནེ་ད་འདི་གྱུར་ཏེ་ནོག་ད། ཆོས་དང་ཟེར་ན་ནི་ཏེ་ནེ་སྲིད་དི་ཟེར་ན་ད་པར་ལི་མེན་ཟེར་གོས་སམ་ན་ད་ཏེ་ཅི་ན་ད་པྲའིམ་མི་ནིས་ཊར་ཟེར་ན་རྒྱལ་པོ་ཟེར་ན་ཏེ་ནེ་རྒྱལ་བ་རིན་པོ་ཆེ་འདུག་གྱུར་ཏེ་ནོག་ དེ་ནས་བཟུང་དེ་ནས་རྒྱལ་བ་སྐུ་ཕྲེང་རིམ་བྱོན་ནས་བོད་ཧྲུལ་ཆས་པོ་ཐུགས་ཁུར་ནས་མཛད་དེ་ནོག། དེ་སྐབས་ལ་ད་རྒྱལ་བ་རིན་པོ་ཆེ་དེ་ཡིན་པ་སང་དེ་ནས་རྒྱལ་བ་རིན་པོ་ཆེ་བཀྲ་ཤིས་ལྷུན་པོ་དག་ས་ང་མ་ཞུས་ས་སང་ལ་བཀྲ་ཤིས་ལྷུན་པོ་ཡིན་ཅང་རྒྱལ་བ་རིན་པོ་ཆེ་དགོན་པ་ཡིན་ནོག། རྒྱལ་བ་སྐུ་ཕྲེང་དང་པོ་རྒྱལ་བ་རིན་པོ་ཆེ་སྐུ་ཕྲེང་དང་པོ་དེ་ནས་ད་ཕྱག་བཏབ་ཟེར་ཟེར་ན་ད་དགོན་པ་ཅོ་མཁན་པོ་རྒྱལ་བ་སྐུ་ཕྲེང་དང་པོ་ནོག། རྒྱལ་བ་རིན་པོ་ཆེ་དགོན་པ་ཡིན་ནོག་སང་ལ། རྒྱལ་བ་སྐུ་ཕྲེང་ལྔ་པ་དེ་ནས་ཁོ་རང་གི་ཡོངས་འཛིན། ཡོངས་འཛིན་ཟེར་ན་དགེ་རྒན་པཎ་ཆེན་སྐུ་ཕྲེང་བཞི་པ་ཡིན་ཀྱང་སོང་བ་ནས་དེ་སྐབས་ལ་པཎ་ཆེན་སྐུ་ཕྲེང་བཞི་པ་ལ་དེ་ནས་དགོན་པ་བོ་ཕུལ་ཀྱག་དང་བླ་མ་ཅོས་སེ་དེ་ནས་རང་གི་བླ་མ་ལ་ཕུལ་ལེ་དགོན་པ་ཕུལ་ལེ། དེ་ནས་བཟུང་རྒྱལ་བ་པཎ་ཆེན་སྐུ་ཕྲེང་ནི་བཀྲ་ཤིས་ལྷུན་པོ་དགོན་བདག་པོ་པཎ་ཆེན་རིན་པོ་ཆེ་གྱུར་ཏེ་ནོག། དེ་སྐབས་ལ་རྒྱལ་བ་རིན་པོ་ཆེས་དེ་ནས་དགོན་པ་བོ་པཎ་ཆེན་རིན་པོ་ཆེ་ལ་ཕུལ་ཚེ་དེ་ཀ་ན་ཕར་ལ་བཟོ་སྟེ་དེ་ནས་པཎ་ཆེན་རིན་པོ་ཆེ་ཁོང་གི་མཚན་ལ་པཎ་ཆེན་ཟེར་མཁན་པོ་འདུག་སོལ་ཏེ་ནོག། ཆེར་སར་ཐོབ་སོའང་ཅི་ནོག་ཟེར་ན་བཀྲ་ཤིས་ལྷུན་པོའི་ཁྲི་ལ་བཞུགས་མཁན་ནི་པོ་ལ་པཎ་ཆེན་ཟེར་རེ་ནས་མཚན་བཏགས་སྲོལ་ཡོད་དེ་ནོག། དེ་ནས་བཟུང་ད་ཁྲི་པ་དེ་ནས་དགོན་བདག་པོ་པཎ་ཆེན་རིན་པོ་ཆེ་གྱུར་པ་སང་དེ་ནས་ཁོང་མཚན་ལ་པཎ་ཆེན་བློ་བཟང་ཆོས་ཀྱི་རྒྱལ་མཚན་ཟེར་རེ་བཟོ་དེ་སྔ་ན་བློ་བཟང་ཆོས་ཀྱི་རྒྱལ་མཚན་ཟེར་རེ་མ་ནི་དེ་ནས་པཎ་ཆེན་བློ་བཟང་ཆོས་ཀྱི་རྒྱལ་མཚན་ཟེར་རེ་མེད་དེ་ནོག། ད་དེ་ཀ་ན་པཎ་ཆེན་བློ་བཟང་ཆོས་ཀྱི་རྒྱལ་མཚན་ཟེར། དེ་ནས་བཟུང་བཀྲ་ཤིས་ལྷུན་པོ་གི་དགོན་བདག་མཛད། བཀྲ་ཤིས་ལྷུན་པོའི་དགོན་བདག་མཛད་དང་མ་མཛད་དེ་ནས་ཁོང་ངི་ད་ང་དང་དག་ས་ང་དེ་དགེ་ལུགས་པའི་ནང་ཁུལ་ལ་དེ་ནས་ཆོ་ག་ཕྱག་ལེན་བཏང་བཟོ་ཆོ་ལ་ཆོ་ག་སྒྲུབ་བྱ་དང་དེ་ཚོ་མང་པོ་ཞིག་པཎ་ཆེན་བློ་བཟང་ཆོས་རྒྱན་གྱིས་འདུག་སྟེ་ནོ། དེ་ནས་དག་ས་ང་དང་ཉན་ཐང་བླ་མ་མཆོད་པ་དེ་ནོ་དོ་བླ་མ་མཆོད་པའི་ཚོགས་ཕུལ་ལེ་འགྲོ། བླ་མ་མཆོད་པ་རྩོམ་པ་པོ་པཎ་ཆེན་ཆོས་རྒྱན་ཡིན་ནོག། དེ་ནས་ང་དང་གསུར་བཏང་མེད་དང་མི་གྲོངས་སེ་གསུར་བཏང་འགྲོ། གསུར་ཚང་མ་དེ་ནས་དག་ས་ང་དང་དགེ་ལུགས་སེར་པོ་ཟེར་ནོག། ད་དགེ་ལུགས་པའི་ནང་ཁུལ་དགེ་ལུགས་པའི་སྲོལ་གྱི་གསུར་བཏང་བཟོ་ཚང་མ་པཎ་ཆེན་བློ་བཟང་ཆོས་རྒྱན་ནི་ད་འདུག་བརྩམས་བཞག་པའི་དཔེ་ཆ་ཡིན་ནོག་སོང་བ་ལེ། དེ་ན་ཙོགས་ལ་ང་དང་བརྒྱ་བཞི་འཕང་ནོག། དེ་ན་ཙོགས་ལ་ཁོང་གི་ཆོ་ག་མང་པོ་ཞིག་དེ་ནས་འདུག་ཆོ་ག་ཕྱག་ལེན་དེ་ཙོགས་མང་པོ་ཞིག་ཁོང་བརྩམས་སེ་དེ་ཙོགས། དེ་ནས་དེ་སྐབས་ལ་དེ་ནས་ས་སྐྱ་རྙིང་མ་ཚང་མས་དེ་ནས་དགེ་ལུགས་པ་ཚང་མས་དགེ་ལུགས་པ་གྲྭ་པ་ཚང་མ་ལ་དེ་ནས་གྲོད་པ་འགྲང་ཅེས་སི་བཀའ་དྲིན་པོ་པཎ་ཆེན་ཆོས་རྒྱན་ཡིན་ནོག། གལ་ཏེ་པཎ་ཆེན་ཆོས་རྒྱན་མེད་ན་དགེ་ལུགས་པའི་གྲྭ་པ་ཚང་མ་ཁར་ཇི་ཐོབ་ཆ་མེད་ཟེར་ཀྱང་། ཅི་ཟེར་ན་དགེ་ལུགས་པ་ཟེར་རེ་སྔན་ལ་དེ་ནས་དགེ་ལུགས་པ་ཚང་མས་མེན་རྩོད་པ་རྩེ་ཡ་ཀྱག། རྩོད་པ་བཏང་ཆ་ངར་ཕུད་དེ་སོང་བ་ལེ། མཚན་ཉིད་འཁྲབ་ཆ་དཔེ་ཆ་ལྟ་ཆ་མ་ནི་དང་དེ་རིང་ཙོགས་ལ་དེ་ནས་ཆོ་ག་སྒྲུབ་ཆ་དེ་ནས་ཆོ་ག་ཕྱག་ལེན་ཟེར་དགོས་སོང་ན་ད་བསྐང་གསོལ་བཏང་ཆ་གཡང་འགུགས་བཏང་ཆ་དེ་ནས་བརྒྱ་བཞི་འཕང་ཆ་ཟེར་མཁན་ཚང་མ་སྔ་ན་ཡོད་མེད་དེ་ནོག། དགེ་ལུགས་པའི་ནང་ཁུལ་ལ་ད་པ་ལ་མེད་དེ་ནོག་ཟེར་ན་ནི་ཡང་དེ་ཙོགས་གསལ་པོ་རང་མི་འདུག་ཡ། ཡིན་ནའང་ད་འདུག་ཟེར་སྲོལ་ཡོད་དེ་ནོག། པཎ་ཆེན་བློ་བཟང་ཆོས་རྒྱན་ནི་བཀའ་དྲིན་ཡིན་ནོག་ཟེར། དེ་འོ་དེ་ཡིན་དང་ད་དང་དེ་ནི་ད་ང་དེ་ད་དགེ་ལུགས་པའི་ནང་ཁུལ་ལའང་དེ་ནི་ཞབས་བརྟན་དེ་ཙོགས་སྒྲུབ་ཆ་མང་པོ་ཡོང་མི་འདུག། དེ་བོ་པཎ་ཆེན་བློ་བཟང་ཆོས་རྒྱན་ནི་བཀའ་དྲིན་ལ་བརྟེན་ཏེ་ཡོང་ཟེར་ནོག་སོང་བ་རེད། ད་འདུག་པ་སེ་དེ་ནས་པཎ་ཆེན་ཆོས་རྒྱན་ནི་དེ་ནས་ལོ་རྒྱུས་རྣམ་ཐར་མདོར་བསྡུས་ཅིག་འདུག་ཟེར་ནོག། མགོ་མ་དེ་རིང་ངས་ད་ཡང་ལོ་རྒྱུས་པུ་ར་མ་ཚར་སུ་དང་ཁོང་དགོངས་པ་རྫོགས་པའི་དེའོ་མ་ཞུས་སུ་དེའོ་ཡང་ནོར་སུ་ཁོན་སོང་། དེ་ནས་ཁོང་དེ་ནས་ད་ཕྱི་ལོ་1662ལོ་ལ་དེ་ནས་དགུང་ལོ་93ལ་ཕེབས་པ་ན། དེ་ནས་ད་ཕྱི་ལོ་1662བོད་ཟླ་2པའི་ཚེས་པ་13ཉིན། དེ་ནས་ཁོང་འདུག་དེ་ནས་དགོངས་པ་ཆོས་དབྱིངས་སུ་ཐིམ། ད་དགོངས་པ་ཆོས་དབྱིངས་སུ་ཐིམ་པའི་ཚུལ་བསྟན་ཀྱང་། སངས་རྒྱས་འོད་དཔག་མེད་ཇི་ལྟར་ད་ཁོང་སངས་རྒྱས་འོད་དཔག་མེད་དེ་དེ་ནས་འདུག་ཟེར་ཅི་ནོག་ཟེར་ན་སངས་རྒྱས་འོད་དཔག་མེད་དེ་རྣམ་སྤྲུལ་ཡིན་ནོག། ཨབ་ཏར་ཟེར་ར་མིན་ན་དང་དེ་རིང་ད་ཧིན་དི་སྤེ་ར་ན་མ་ད་ན་ཀྲིཤྣ་ཀ་ཨབ་ཏར་ཧེ་ཟེར་ཆ་དེ་ཙོགས་ཙམ་མིན་ན་ད་འོ་དེ་ཙོགས་སངས་རྒྱས་འོད་དཔག་མེད་དེ་སྤྲུལ་པ་ཡིན་ནོག་སོང་ནས་དེ་ནས་ཁོང་འདུག་དགུང་ལོ་93ཅི་ད་ཡང་ཁོང་གི་ཡང་བཞུགས་སྲོལ་ཅིག་ལ་ཁོང་དགུང་ལོ་100ཐལ་ཅིག་བཞུགས་ཀྱང་འདུག་ཟེར་འདུག། ད་ནང་ལོ་རྒྱུས་མང་རྣམ་ཐར་མང་ཁྱེར་ན་ཁོང་དགུང་ལོ་93ལ་དགོངས་པ་རྫོགས་ཟེར་ནོག་ཟེར་རེ་འདུག་སོང་ནས། དེ་ནས་འདུག་སོང་སྟེ་དེ་ནས་ཁོང་གི་སྐུ་གདུང་བཞེངས་སྟེ་ཀྱག། དེ་བོ་ག་རུ་ཡོད་ཀྱག་ཟེར་ན་དག་སང་མཇལ་རྒྱུ་ཡོད་ཀྱག། དེ་བོ་བོད་བཀྲ་ཤིས་ལྷུན་པོ་ལ་དེ་ནས་ཁོང་གི་སྐུ་གདུང་དེ་མཆོད་རྟེན་བཞེངས་སྟེ་ཀྱག། མ་མཆོད་རྟེན་ཆེན་མོ། དེ་ནས་ལྷ་བབས་མཆོད་རྟེན་བཞེངས་སྟེ་ཀྱག། ལྷ་བབས་མཆོད་རྟེན་ ཙོགས་ཤིག་སྦྱངས་ཏེ་ཡོད་ཀྱག་སོང་ང་ལེ། འོ་འདུག་སེ་ནོག་སོང་ང་ལེ། དེ་ན་ཙོགས་ལ་དེ་ནས་ད་འདུག་པ་སེ་དེ་ནས་ད་འདུག་ཁོང་དགོངས་པ་རྫོགས་སེ་ན་དེ་ད་ཁོང་གི་དེ་ནས་དགོངས་རྫོགས་དུས་ཆེན་པོ་རྩིས་སེ་ནོག། ད་ང་ཏང་13་མཆོད་པ་ཟེར་རེ་ད་དགོངས་རྫོགས་དུས་ཆེན་པོ་རྩིས་སེ་ནོག་སོང་ང་ལེ། འོ་འདུག་སེ་ནོག། དེ་ནས་དག་ས་ཡང་པཎ་ཆེན་སྐུ་ཕྲེང་དེ་ནས་དྲུག་པ་སོང་ང་ལེ། པཎ་ཆེན་སྐུ་ཕྲེང་དྲུག་པ་དེ་ནས་པཎ་ཆེན་སྐུ་ཕྲེང་དྲུག་པ་དཔལ་ལྡན་ཡེ་ཤེས་སོང་ང་ལེ། པཎ་ཆེན་སྐུ་ཕྲེང་དྲུག་པ་དཔལ་ལྡན་ཡེ་ཤེས་ཟེར་རེ་ཁོང་གི་མཚན་ལ་འདུག་དཔལ་ལྡན་ཡེ་ཤེས་ཞུ་ནོག་སོང་ང་ལེ། ཁོང་ཙོགས་ཤིག་ན་ང་ཏང་ལ་དྭགས་ལ་འཁྲུངས་མཁན་ཡིན་ནོག། ལ་དྭགས་ལ་འཁྲུངས་པ་མ་ཟད་དེ་ནས་ཁོང་ཡིན། དེ་ནས་དག་ས་ང་ཏང་ཧེ་མིས་དགོན་པའི་དགོན་བདག་དེ་ནས་སྟག་ཚང་རས་པ་བཞུགས་སེ་མེད་ད། འོ་དེ་ནས་སྟག་ཚང་རས་པའི་སྐུ་ཕྲེང་གཅིག་དང་པཎ་ཆེན་སྐུ་ཕྲེང་དྲུག་པ་གཉིས་ཀ་གཉེན་ཡིན་ནོག། ཨ་ཅོ་ནོ་སོང་ལེ། ཨ་མ་གཅིག་གི་ཕྲུ་གུ་གཉེན་ཡིན་ནོག། དག་ས་ང་ཏང་ཧེ་མིས་དགོན་པ་དེ་ནས་ཉན་ཏ་མིའུ་ཟི་ཡམ་དེ་ཙོགས་ལ་སླེབས་ཏེ་འགྲོ་ཧ་ལ་ལེ། ཧེ་མིས་དགོན་པའི་མིའུ་ཟི་ཡམ་ཅིག་ཡོད་ཀྱག། དེ་ནང་ཀུ་ལ་ཡང་བོད་བཀྲ་ཤིས་ལྷུན་པོའི་དེ་ནས་ཡང་དེ་ཙོགས་ཅ་ལག་རྙིང་པ་དེ་ཙོགས་སྟན་ཆ་མང་པོ་ཡོད་ཀྱག་སོང་ལེ། ང་རང་སླེབས་མྱོང་མེད་དེ་ཡིན་ནའང་ད་ང་རང་ཆ་ཆ་སི་མཇལ་ཆ་སི་འདོད་པ་ཏན་ཏན་རག་དེ་ཡིན་ནའང་ད་ང་རང་རྟིང་མ་ཅིག་ད་ཆུ་ཊི་ཅིག་སླེབས་ན་ཏན་ཏན་ཆ་ཆ་ཞིག་རག་ད་དེ་ཀ་སོང་སྟེ་བདེན་པའི་རང་མཇལ་ཉིན་ཅིག་རག་སོང་ལེ། ཧེ་མིས་དགོན་པ་མཇལ་ཆ་ཅིག་དེ་ནས་ཙོགས་ལ་དེ་ནས་མིའུ་ཟི་ཡམ་ནང་ཀུ་ལ་དེ་ནས་ཉན་ཏ་ད་མིའུ་ཟི་ཡམ་ནང་སྐྱོད་མྱོང་མཁན་ཅིག་ཡོད་ན་དེ་ནས་ཉན་ཏ་མཁྱེན་ཡོད་འགྲོ། འོ་དེ་ཡིན་ནོག། ད་འདུག་པ་སེ་དེ་ནས་ད་དེ་ལ་ཡང་ཞུ་སྲོལ་མང་པོ་འདུག། ད་མང་པོ་ད་པཎ་ཆེན་སྐུ་ཕྲེང་དྲུག་པའི་སྐབས་ལ་འདུག་སེ་དེ་ནས་ཁོང་གཉིས་སྟག་ཚང་རས་པ་སྐུ་ཕྲེང་ཙམ་པ་ཞིག་ཡིན་ན་དེ་ནས་ཁོང་གཉིས་གཉེན་ཡིན་དེ་ཙོགས་གྱུར་ཏེ་དེ་ནས་ཡང་བོད་ནས་ཅ་ལག་དེ་ཙོགས་ཡོང་ཅེས་པོ་ཟེར་ད་དེ་ང་གསལ་པོ་རང་པ་ཏ་མེད་ཐ་ལ་ལེ། དེ་ནས་འོ་དེ་ཙོགས་ཤིག་ཡིན་འདུག། ད་ཉན་ཏ་ཅིག་བྱས་ན་ཉན་ཏ་སླེབས་སེ་ཡོད་ན་དེ་ནས་ཉན་ཏ་རྒྱུས་ཡོད་འགྲོ། དེ་ནས་ནེ་མ་ནེ་ཡང་རྟིང་བ་ན་ཉེ་ཞ་དུ་ཙོགས་སྐྱོད་ཙ་ན་ཉན་ཏ་དྲི་ཡ་མཛད་དང་ཧ་ལ་ལེ། དེ་ནས་ཁོང་སྟན་ན་དང་དེ་ནས་བཀྲ་ཤིས་ལྷུན་པོ་དེ་ནས་ཁྱོང་མཁན་ཡིན་ནོག་ཟེར་རེ། དེ་ནས་ག་ཟུག་ག་ཁྱོངས་སེ་ནོག། དེ་ནས་ད་དག་ས་རྒྱལ་བ་སྟག་ཚང་རས་པ་སྐུ་ཕྲེང་ཙམ་པ་ཞིག་ཡིན་དེ་འོ་ང་གསལ་པོ་ཞིག་མ་ཐོབ་པ་ལེ། སྟག་ཚང་རས་པའི་སྐུ་ཕྲེང་རིམ་བྱོན་ནི་དེ་ནས་རྣམ་ཐར་པོ་ང་ཉུང་ཙེ་ཅིག་བཙལ་ཆ་སོ་ཤལ་མི་ཌི་ཡ་གུ་གལ་ནང་ཀོ་བཙལ་ཆ་སི་དེ་བཅོས་པའི་ནས་ན་དེ་ཙ་ལ་མ་ཐོབ་ང་། དེ་ནས་ད་ནམ་ཡིན་པ་དང་རྒྱུས་མ་སོང་སོང་ལེ། དེ་ནས་ཉེ་ཞ་དྲི་ཡ་མཛད་དང་ཧ་ལ་ལེ། ཉེ་ཞ་མཁྱེན་དོན་ཅི་ཡོད་ན། འོ་འདུག་སེ་ནོག། དེ་ནས་འདུག་སེ་རེ། དེ་ནས་ད་གཙོ་བོ་པཎ་ཆེན་བློ་བཟང་ཆོས་རྒྱན་གྱི་དེ་ནས་རྣམ་ཐར་མདོར་བསྡུས་ཅིག་དེ་ན་ཡིན། དེ་ནས་དེ་རིང་དམིགས་བསལ་ཡི་དེ་ནས་ངས་ཡང་ཨི་བརྙན་ཐུང་པོ་བི་ཌིའོ་དེ་ནས་ཡང་དེ་ཙེ་ཅིག་སྤེ་ཤལ་དེ་ཙོགས་ཅོ་ཅེས་ཙམ་མ་སོང་ཧ་ལ་ལེ། ང་རང་ཡང་མདང་ཅིག་ཡང་ཆར་པ་མང་པོ་བཏང་སེ་ལེཊ་ཚང་མ་མ་ཡོང་ང་དེ་ཚང་མ་ད་པ་དེ་ཧི་ལིང་ཅིག་སོང་ཧ་ལ་ལེ། ད་འོ་དེ་ཙོགས་ཅིག་ད་ཅི་ཟེར་ན་ད་འོ་དེ་ཙོགས་ཤིག་ཡིན། ཡ་ཇུ་ལེ། དེ་ནས་ད་ཨི་བརྙན་ཐུང་པོ་ཉན་ཏ་ཕན་ཆ་སི་རེ་བ་ཆེན་མོ་ཡོད། དེ་ནས་ད་ཉེ་ཞ་ད་དག་ས་ཚུགས་པ་13་མཆོད་པ་ཟེར་མཁན་པོ་ཅི་ཞིག་ཡིན་ཟེར་མཁན་པོ་ད་དེ་རིང་ཅིག་བྱས་ན་དོགས་པ་སལ་ཡོད་འགྲོ། ཡ་ཡ་དེ་ན་ཡིན། དེ་ནས་ཚང་མས་ཙམ་ཉན་ཉན་ཨི་བརྙན་ཐུང་པོ་ཤེར་ཅོ་མཛད། དེ་ན་ཡིན། དེ་ནས་ཡང་བརྙན་ཐུང་སོ་མ་མཉམ་པོ་མཇལ་ཡིན། མ་མཇལ་ཚུགས་པ་ཉེ་ཞ་སྐུ་ཁམས་བཟང་པོ་སྐྱིད་པོ་བཅུག་ཅོས་ཏེ་བཞུགས་ག་མཛད། ཡ་ཇུ་ལེ།